နရိန္ဒြာရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနေ့ 2025 ခုနှစ် မေလ 30 ရက်နေ့ သောကြာနေ့ ညစပါး 8 နာရီအချိန်မှာ နရိန္ဒြာရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကြွယ်မရေနောခင်က တာဝန်ယူတင်ဆက်ပီးလာဖို့ ဖြစ်ပါရေ။ ဒီနေ့မှာ နားစွင့်ကြရဖို့ သတင်းတိကတော့ခါ ကျောက်ဖြူတိုက်ပွဲမှာ ကျလာဟာရေ တပ်မ တိုက်တိုင်း နည်းဗျူဟာမှူး ဗိုလ်မှူးချုပ်ကျော်မျိုးအောင် နာရေသတင်း ထွက်ပေါ်လာရေဆိုရေသတင်း၊ ကျောက်ဖြူ အမှတ် 32 ရဲတပ်ရင်းအနားက စစ်ကောင်စီတပ်စွဲထားရေ နတ်ဖေးတောင်ရွာကို AA က ထိန်းချုပ်ပလိုက်ပြီဆိုရေသတင်းနဲ့ AA နဲ့ ဆက်သွယ်ခစွာနဲ့ ပတ်သက်လို့ မြန်မာစစ်အစိုးရက ကန့်ကွက်ခပြီးရေနောက် ဘင်္ဂလားဒေ့ရှ်အစိုးရက သူ့သံတမန်အမတ်ကြီးကို ပြန်လို့ခေါ်ယူခရေဆိုရေသတင်း အပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ကျောက်ဖြူတိုက်ပွဲမှာ ကျလာဟာရေ တပ်မ တိုက်တိုင်း ခရစ်ယာန်တပ်မဌာနချုပ် နည်းဗျူဟာမှူး ဗိုလ်မှူးချုပ်ကျော်မျိုးအောင် 45 နာရီ နာရေသတင်း ထွက်ပေါ်လာပါရေ။ ယွန်းဗိုလ်မှူးချုပ်ကျော်မျိုးအောင်စွာ နောက်ထပ်ဗိုလ်ကြီးတစ်ယောက်နဲ့တတူ မေလ 26 ရက်နေ့က ကျောက်ဖြူ စိုင်းမြေပြင်မှာ အာရက္ခတပ်တော် AA စနိုက်ပါတပ်ဖွဲ့ လက်ချက်နဲ့ ကျည်ထိမှန်သေဆုံးခစွာ ဖြစ်တယ်လို့ မြေပြင်သတင်းတိမှာ ဖော်ပြခဲ့ပါရေ။ ကျောက်ဖြူကို ဗမာပြည်ကနေ အင်အားလာဖြည့်ချထားရေ တပ်မ တိုက်တိုင်းက ဗျူဟာမှူးနဲ့ ဒေသခံတပ်ရင်း 543 က ဗိုလ်ကြီးတစ်ယောက်တို့စွာ မေလ 26 ရက်နေ့မှာ AA လက်ဖြောင့်တပ် စနိုက်ပါဘက်မှာ ကျည်ကျလို့ ကျဆုံးလာဟာပြီး မေလ 27 ရက်နေ့မှာ ဗျူဟာမှူးအလောင်းကို ရန်ကုန်ကို အထူးလေယာဉ်နဲ့ ယူဆောင်လာဟာရေလို့ ရခိုင်သတင်းတိကို ဖော်ပြနေရေ Little Rabbit ကလေးသတင်း ဖော်ပြခပါရေ။ ကျောက်ဖြူ OGT တရုတ်ဓာတ်ငွေ့ဖြန့်ချီရေး စက်ရုံအနားမှာ တိုက်ပွဲတောက်လျှောက်ဖြစ်နေဗနာ စကစ ဘက်က အကျအဆုံးများလာရေအတွက်နဲ့ မြို့ထာအုပ်ချုပ်ရေးအသိုင်းအဝိုင်းကိုပါ အကြီးအကျယ် ဂယက်ရိုက်လို့ရှိရေလို့ ယွန်းသတင်းမှာ ဆက်လို့ဖော်ပြထားပါရေ။ အသုဘရှုနဲ့ ရလည်ဆွမ်းသက် တရနာ ဖိတ်ကြားလွှာမှာတော့ခါ ဗိုလ်မှူးချုပ်ကျော်မျိုးအောင်စွာ 1387 ခုနှစ် နံရုံလဆန်း 1 ရက် 27 ရက် 5 လပိုင်း 2025 အင်္ဂါနေ့မှာ တိုင်းပြည်တာဝန်ထမ်းဆောင်ရင်းနဲ့ ဘဝတစ်ပေါက်ကို ကွယ်လွန်အနိစ္စရောက်လာဟာရေလို့ ဖော်ပြထားပါရေ။ ဗိုလ်မှူးချုပ်ကျော်မျိုးအောင် ရုပ်အလောင်းကိုတော့ခါ မေလ 29 ရက်နေ့ ကြာသပတေးနေ့မှာ မင်္ဂလာဒုံဆိပ်ကမ်း ချိုင့်ကို ပို့ဆောင်သင်္ဂြိုဟ်ဖို့ဖြစ်ပြီး ရလည်ဆွမ်းသက်ပွဲကို မေလ 31 ရက်နေ့ စနေနေ့မှာ တပ်မ တိုက်တိုင်း ခရစ်ယာန်တပ်မဌာနချုပ် အင်တိုင်ကအိမ်မှာ ပြုလုပ်လာဖို့ဖြစ်တယ်လို့ အသုဘဖိတ်စာမှာ ဖော်ပြထားပါရေ။ ဗိုလ်မှူးချုပ်ကျော်မျိုးအောင်စွာ ရန်ကုန်တိုင်း မှော်ဘီမြို့နယ် ဇာတိဖြစ်တယ်လို့ သိရပါရေ။ နောက်သတင်းပုဒ်ကတော့ခါ တိုက်ပွဲပြင်းပြင်းထန်ထန် ဖြစ်ပွားနေရေ တရုတ်စီမံကိန်းကြီးတည်ရှိရေ ရခိုင်ပြည် ကျောက်ဖြူမြို့နယ်က အမှတ် 32 တိုက်ခိုက်ရေး ရဲတပ်ရင်းအနားက နတ်ဖေးတောင်ရွာကို စစ်ကောင်စီတပ်က စွန့်လွှတ်လိုက်ပြီးရေနောက် အာရက္ခတပ်တော် AA က ထိန်းချုပ်ပလိုက်ပြီဖြစ်တယ်လို့ စစ်ရေးသတင်းမတစ်ယောက်က ပြောပါရေ။ အမှတ် 32 ရဲတပ်ရင်းအနားက နတ်ဖေးတောင်နဲ့ ပြိုင်းစေ့ကေကြားမှာ တိုက်ပွဲဖြစ်နေစွာ တစ်ပတ်လောက်ရှိနေပြီဖြစ်ပြီး ဒေတရာနရအတွင်းမှာ စစ်ကောင်စီတပ်စွဲထားရေ နေရာတိကို AA က ထိန်းချုပ်နိုင်ခစွာဖြစ်တယ်လို့ သူကပြောပါရေ။ ကျောက်ဖြူမြို့နယ် ဂုံချွိန်တိုင်နီးက နတ်ဖေးတောင်ရွာကို တိုက်ပွဲပြင်းထန်နေရေကြားထဲက အခုရက်ပိုင်းအတွင်းမှာ AA က ရလာဟာပြီဖြစ်တယ်လို့ ကြားမိရေလို့ ဒေသခံအမျိုးသမီးတစ်ယောက်ကလည်း နရိန္ဒြာကို ပြောပါရေ။ စစ်ကောင်စီဘက်က ရဲတပ်ရင်းအနားက ပြိုင်းစေ့ကေရွာနဲ့ ရဲတပ်ရင်းဘက်ကို နောက်ဆုတ်နေခဲ့ပြီး လက်ရှိမှာ ရဲတပ်ရင်းနဲ့ အပါဆုံးဖြစ်တဲ့ ပြိုင်းစေ့ကေရွာအနားမှာ စစ်ကောင်စီနဲ့ AA တို့ တိုက်ပွဲဆက်လို့ ပြင်းထန်နေရေလို့ ကျောက်ဖြူမြို့ခံ အမျိုးသားတစ်ယောက်က ပြောပါရေ။ ပြိုင်းစေ့ကေရွာကို AA ထိန်းချုပ်နိုင်ပြီး အမှတ် 32 ရဲတပ်ရင်းကို အာရက္ခတပ်တော် AA ထိုးစစ်ရောက်လာနိုင်ရေလို့ စစ်ရေးလေ့လာရေလူတစ်ယောက်က ပြောပါရေ။ စစ်ကောင်စီတပ်ဖွဲ့ဝင်တိစွာ ပြိုင်းစေ့ကေရွာက စာသင်ကျောင်း၊ ဘုန်းကြီးကျောင်းနဲ့ ဘုရားမှာ တပ်စွဲနေထိုင်လို့ရှိရေလို့ ဒေသခံတိက ပြောပါရေ။ ကျောက်ဖြူမြို့နယ်အတွင်းမှာ အာရက္ခတပ်တော် AA နဲ့ စစ်ကောင်စီတပ်တို့အကြား ဖြစ်ပွားနေရေ တိုက်ပွဲစွာ ကျောက်ဖြူမြို့ကနေ 6 မိုင်လောက်သာဝေးရေ အမှတ် 32 တိုက်ခိုက်ရေး ရဲတပ်ရင်းအနားကို ရောက်လာနေပြီး မေလ 26 ရက်နေ့ကနေစလို့ တိုက်ပွဲပြင်းထန်နေစွာဖြစ်တယ်လို့ မြေပြင်စစ်ရေးသတင်းမတိက ပြောပါရေ။ AA စွာ ပြီးခဲ့ရေ မေလ 20 ရက်နေ့ကခါလီ ဂုံချွိန်တိုင်နီးက မော်တာတောင် ကားကင်းစခန်းနဲ့ ယွန်းနားက စက်မှုလက်မှု သင်တန်းကျောင်းတို့ကို သိမ်းပိုက်နိုင်ခသီးပါရေ။ ယွန်းနေရာနှစ်ခုက စစ်ကောင်စီတပ်သားတိစွာ အမှတ် 32 ရဲတပ်ရင်းအနားက နတ်ဖေးတောင်နဲ့ ပြိုင်းစေ့ကေရွာကို နောက်ဆုတ်လာဟာပြီး AA နန့် တိုက်ပွဲ စလို့ ဖြစ်ပွားနီစွာ ဖြစ်ပါရေ။ အရာ သတင်ပုဒ်ကတော့ခါ AA နန့် ဆက်သွယ်ခစွာနန့် ပတ်သက်လို့ မြန်မာစစ်အစိုးရက ကန့်ကွက်ခပြီးရေနောက် ဘင်္ဂလားဒေ့ရှ်အစိုးရက သူ့သံအမတ်ကြီးကို ပြန်လို့ ခေါ်ယူခရေလို့ သိရပါရေ။ ဘင်္ဂလားဒေ့ရှ်အစိုးရစွာ မြန်မာနိုင်ငံဆိုင်ရာ ဘင်္ဂလားဒေ့ရှ်သံအမတ်ကြီး မိုဟာမက် မနိုဝါ ဟိုစိန်ကို ဒါကာကို ချက်ချင်းပြန်လာဖို့ အမိန့်ထုတ်ပြန်ခရေလို့ ဘင်္ဂလားဒေ့ရှ်နိုင်ငံခြားရေးဝန်ကြီးဌာနက မေလ 27 ရက်နေ့က အတည်ပြုခပါရေ။ AA နန့် ဆက်သွယ်ခစွာနန့် ပတ်သက်လို့ မြန်မာနန့် ဘင်္ဂလားဒေ့ရှ် အိမ်နီးချင်း နှစ်နိုင်ငံအကြား သံတမန်ရေး တင်းမာမှုတိ မြင့်တက်လာပြီးရေနောက် သံအမတ်ကြီး ဟိုစိန်ကို ပြန်လို့ ခေါ်ယူလိုက်စွာ ဖြစ်တေလို့ Banglanews24 က ဖော်ပြချရာ သိရပါရေ။ ဘင်္ဂလားဒေ့ရှ်အစိုးရ၏ တာဝန်ရှိရေလူတိနန့် ရခိုင်ပြည်နယ်ကို ထိန်းချုပ်ထားရေ လက်နက်ကိုင်အဖွဲ့တစ်ခု ဖြစ်တေ အာရက္ခတပ်တော် AA ရို့အကြား ဆက်သွယ်ခစွာနန့် ပတ်သက်ပြီးကေ မြန်မာစစ်အစိုးရက ဘင်္ဂလားဒေ့ရှ်အစိုးရဘက်ကို တရားဝင် ကန့်ကွက်ခပြီးရေနောက်ပိုင်း အခုကိစ္စရပ် ထွက်ပေါ်လာခစွာ ဖြစ်တေလို့ သံတမန်အရင်းမြစ်တိ အဆိုအရ သိရပါရေ။ ဘင်္ဂလားဒေ့ရှ်အစိုးရ တာဝန်ရှိရေလူတိ AA နန့် ဆက်သွယ်ဆောင်ရွက်ရေအကြောင်းကို ဘင်္ဂလားဒေ့ရှ်နိုင်ငံ၏ အမျိုးသားလုံခြုံရေးအကြံပေး ဖြစ်ရေလူ ခလီလူ ရဟူမန်က လူသိရှင်ကြား ထုတ်ဖော်ပြောဆိုခပြီးရေနောက်ပိုင်းမှာ ယင်းကိစ္စရပ် ပေါ်လွင်ထင်ရှားလာခစွာပါ။ ယင်းကိစ္စရပ်ကို လက်တုံ့ပြန်ရေအနေနန့် ဗိုလ်ချုပ်မှူးကြီး မင်းအောင်လှိုင် ဦးဆောင်ရေ စစ်ကောင်စီက ဒါကာက ဘင်္ဂလားဒေ့ရှ်အစိုးရဘက်ကို တရားဝင် ကန့်ကွက်စာတစ်စောင် ပေးပို့ခပြီးကေ ယင်းကိစ္စရပ်အပေါ် မကျေနပ်ကြောင်း ထုတ်ဖော်ပြသခပါရေ။ မြန်မာနိုင်ငံဆိုင်ရာ ဘင်္ဂလားဒေ့ရှ်သံအမတ်ကြီး မိုဟာမက် မနိုဝါ ဟိုစိန်စွာ 2023 ခုနှစ် ဩဂုတ်လကနေစလို့ မြန်မာနိုင်ငံဆိုင်ရာ ဘင်္ဂလားဒေ့ရှ်သံအမတ်ကြီးအဖြစ် တာဝန်ထမ်းဆောင်ခရေလူ ဖြစ်ပါရေ။ အခုလအစောပိုင်းကခါလ့ ရန်ကုန်မြို့က ဘင်္ဂလားဒေ့ရှ်သံရုံးမှာ တာဝန်ထမ်းဆောင်နီရေ ကာကွယ်ရေးအကြံပေး ဗိုလ်မှူးချုပ် အာဖတာ ဟိုစိန်ကို အရေးပေါ်အခြေအနေအရ ပြန်လို့ ခေါ်ယူခပြီးကေ အခုအချိန်ထိ လိုက်လည်လာရေ ယင်းနေရာအတွက် အသစ်စလို့ လက်ခံဖို့လူကို ထည့်လို့ ခန့်အပ်စွာ မရှိသေးပါ။ ဆက်လက်ပြီးကေ စစ်တွေမြို့ထဲမှာ ရဲနန့် စစ်သားအများအပြား ချထားရေကြားထဲက မျက်နှာဖုံးစွပ်ထားရေလူတချို့က အိမ်တိကို အနိုင်ကျင့်စီး ဓားပြတိုက်စွာတိ ဖြစ်ပေါ်နီရေ ဆိုရေ သတင်းကို တင်ဆက်ပေးပါမယ်။ ရခိုင်ပြည်မြို့တော် စစ်တွေစွာ လက်ရှိအချိန်အထိ စစ်ကောင်စီအုပ်ချုပ်ရေး ရှိနီသည့်ရေပိုင် မြို့ထဲမှာလ့ ရဲသားနန့် စစ်သားအင်အား အများအပြားနန့် လုံခြုံရေး တိုးမြှင့်ချထားကေလ့ မျက်နှာဖုံးစွပ်ထားရေလူတချို့က အိမ်တိကို ဖောက်ထွင်းပြီးကေ အနိုင်ကျင့်စီး ဓားပြတိုက်စွာတိ ရှိနီရေလို့ လုံခြုံရေးအရ နာမည်မဖော်ချင်ရေ စစ်တွေမြို့ခံ အမျိုးသမီးတစ်ယောက်က နရိန်ဇရာကို ပြောပါရေ။ စစ်တွေမှာ အိမ်တိဖောက်ထွင်း ခိုးယူခံနီရစွာ နေ့တိုင်းဆိုရေပိုင် ရှိနီပြီးကေ ဒေရက်ပိုင်း မိုးတိ တဝရော်နီရေအချိန်မှာ အိမ်နားက အိမ်တိကို မျက်နှာဖုံးစွပ်ထားရေ လူတစ်စုက ဝင်လာပနၤ ဓားထောက်ပြီးကေ ရွှေတိငွေတိကို တောင်းလရေလို့ သူက ပြောပါရေ။ ယင်းဖြစ်စဉ်စွာ မေလ 28 ရက်နေ့က ဖြစ်ပေါ်ခစွာ ဖြစ်ပြီးကေ တခြားရပ်ကွက်တချို့မှာလ့ ဒေပိုင် မျက်နှာဖုံးစွပ်ထားရေ လူတစ်စုက အနိုင်ကျင့်စီးစွာ ဓားပြတိုက်စွာနန့် အိမ်ဖောက်ထွင်း ခိုးယူစွာတိ ရှိနီရေလို့ သူက ဆက်ပြောပါရေ။ စစ်တွေမြို့မှာ ဒေသခံပြည်သူတိ စားဝတ်နေရေး ကျပ်တည်းလို့ ဒုက္ခမျိုးစုံနန့် ကြုံနီကေရရေအချိန်မှာ တရားဥပဒေစိုးမိုးမှု ကင်းမဲ့နီရေအတွက် သတိထား နေထိုင်ကေဖို့ လိုအပ်ရေလို့လ့ စစ်တွေမြို့က လူကြီးတစ်ယောက်က နရိန်ဇရာကို ပြောပါရေ။ အခုပိုင် ခိုးမှုအပြင် ဓားပြတိုက်ရေအမှုတိပါ ဖြစ်ပေါ်လာနီရေအတွက်နန့် စစ်ကောင်စီအနေနန့် ပြစ်မှုကျူးလွန်ရေလူတိကို ထိထိရောက်ရောက် ဖမ်းဆီးအရေးယူပေးသင့်ရေလို့လ့ သူက ပြောပါရေ။ စစ်တွေမြို့မှာ ဒေသခံတိကို စစ်ကောင်စီက ဖမ်းဆီးစွာအပြင် အိမ်တိကို ဖောက်ထွင်းခိုးယူစွာနန့် ဓားပြတိုက်စွာတိပါ ဖြစ်လာနီရေအတွက် မြို့မှာနီရေ ပြည်သူတိလ့ စိုးရိမ်နီကေရေလို့ ဆိုကေပါရေ။ တိုက်ပွဲတိ ငြိမ်သက်နီရေ စစ်တွေမြို့မှာ အခုမေလအတွင်းမှာ စစ်ကောင်စီတပ်ရင်းတိက နင်းလို့ ပြန်ပြီးကေ လက်နက်ကြီးတိ ပစ်စွာတိ ရှိနီရေလို့လ့ သိရပါရေ။ နောက်သတင်းပုဒ်ကတော့ခါ ဘူးသီးတောင်မြို့နယ်မှာ အသက် 70 ကျော်အရွယ် သက်ကြီးပိုင်း အမျိုးသားတစ်ယောက် တောဆင်ရိုင်းနင်းခံရလို့ သေဆုံးလရေလို့ သိရပါရေ။ ဘူးသီးတောင်မြို့နယ် အထက်ပတ္တဏာ သက်ကမကျေးရွာက ဖားရှာဖို့ လာရေ အသက် 74 နှစ်အရွယ် ဒိုင်းနလူမျိုး သက်ကြီးပိုင်း အမျိုးသားတစ်ယောက်စွာ တောဆင်ရိုင်းနင်းခံရလို့ သေဆုံးလရေလို့ ဒေသခံတိက ပြောကေပါရေ။ တောဆင်ရိုင်းနင်းခံရလို့ သေဆုံးလရေလူကတော့ခါ ဘူးသီးတောင်မြို့နယ် အထက်ပတ္တဏာ သက်ကမကျေးရွာက ဦးစံခန့်အောင် 74 နှစ် ဖြစ်ပါရေ။ သူဇော် မေလ 26 ရက်နီက တရော်တီမှာ နီရေ ဦးကျော်ဇောဖြူ၊ ဦးလှမောင်ဦးရို့နန့်တတူ ငရင်းချောင်း မူစလွန် ကျေးရွာအနားကို ဖားရာဖို့ လာရေအချိန်မှာ တောစွန်ရိုက် နင်းခံရဗနာ ပွဲချင်းပြီး သေဆုံးလဟာစွာ ဖြစ်တေလို့ တတူ ဖားရာဖို့ လာခရေ ဦးလှမောင်ဦးက နရီဇရာကို ပြောပါရေ။ ယွနီက ည 10 နာရီလောက်မှာ ဖားရာယွန်းနန့် စွန်နန့် တွေ့လို့ ထောပြီးကေ စော်မှာ ဦးစံခါအောင်နန့် လူစုကွဲလဟာပြီးကေ ဇာနာကို ရောက်လာလေ မသိပေ ငရင်းချောင်း မူစလွန် ကျေးရွာမှာ တရာအိပ်ခါရရေလို့ သူက ပြောပါရေ။ မိုးထား 6 နာရီလောက်မှာ ပျောက်ဆုံးနီရေ ဦးစံခါအောင်ကို လိုက်လို့ရာရေအချိန်မှာ ရော်နန့် 2 ဖာလုံလောက် ဝေးရေနီရာမှာ စွန်နင်းခံရလို့ သေဆုံးလဟာရေ အလောင်းကို ရာတွေ့ခါရေလို့ ဆိုပါရေ။ ယွန်းတောစွန်ရိုက်စော် မောင်တောမြို့နယ်က လူ 10 ယောက်လောက်ကို သတ်ဖြတ်ထားရေ ညခါတောက် တဖက် မသန်စွမ်းရေ အဖော်ကွီ လူသတ် တောစွန်ရိုက်ကြီး ဖြစ်နိုင်ရေလို့ ငရင်းချောင်း မူစလွန် ကျေးရွာက ဒေသခံတိက ပြောဆိုကေပါရေ။ ဒေတောစွန်ရိုက်ရှိစော်ကို သတိပြုမိရေအတွက်နန့် ငရင်းချောင်းရွာက ရွာသားတိကို တောတောင်အနားကို ထုံးရီဖို့ မလာဖို့ သတိပေးထားဗနာ အခု ဖားရာဖို့ လာရေ လူတိအထဲက တယောက် စွန်နင်းခံခါရရေအတွက်နန့် ကကောင်း စိတ်မကောင်း ဖြစ်မိရေလို့ ငရင်းချောင်း မူစလွန်ရွာက ဒေသခံ လူကြီးတယောက်က ပြောပါရေ။ မောင်တောမြို့နယ်က အထက ကန်သာယာ၊ ဗောဓိကုန်း၊ ရွှေတောင်၊ ငင်းချောင်း မူစလွန်ရွာ၊ အောင်မင်္ဂလာ၊ ဖားဝဲချောင်း၊ တောင်ပြိုလဝေးနန့် ယွန်းလလင်းက သာယာကုန်း၊ သံဖော်လာ၊ တရင်း စရေ ကျေးရွာတိက ဒေသခံ အမျိုးသားနန့် အမျိုးသမီး 10 ယောက်လောက်ကို သတ်ဖြတ်ထားရေ တောစွန်ရိုက်တကောင် ကျစားလို့ ရှိရေလို့ သတင်းမှတ်တမ်းတိအရ သိရပါရေ။ ရခိုင်ပြည်ထဲက မောင်တောမြို့နယ်၊ ဘူးသီးတောင်မြို့နယ်နန့် ရသေ့တောင်မြို့နယ် မယူတောင်တန်းရို့မှာ တောစွန်ရိုက်တိကို မကြာမကြာ ဆိုရေပိုင် တွေ့ရတတ်တေလို့ ဒေသခံတိဘက်ကနေ သိရပါရေ။ ယွန်းတောစွန်ရိုက်တိစော် ဒေသခံတိ စိုက်ပျိုးထားရေ စပါးခင်းတိကို ညအချိန်မှာ ဝင်ရောက်စားသောက်ကေတေအတွက်နန့် တောင်သူတိစော် တောစွန်ရိုက် အန္တရာယ်နန့် ရာပြည့်ဆိုရေပိုင် ကြုံရတေဗနာ အသက်သေဆုံးရေအထိ ရှိနီရေလို့ ဒေသခံတိက ပြောဆိုကေပါရေ။ ဒေနီအတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပြီးခါစော်ပါ နရီဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပေါ် ပြီးဆုံးခါပါဗျ။ အကျွမ်းဦး ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနန့် သောကြာနီ ညစဖာ 8 နာရီအချိန်မှာ ထုတ်လွှင့်ပေးနီစွာ ဖြစ်ပြီးကေ တနင်္ဂနွေနီမှာတော့ခါ မိုးတပတ် 9 နာရီမှာ ထုတ်လွှင့်ပေးနီစွာ ဖြစ်ပါရေ။ တနင်္ဂနွေနီ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေခွန်တိအထဲက တပုဒ်ကို ရွေးချယ်ပြီးကေ ထုတ်လွှင့်ပေးနီမှာရေ။ ယွန်းနန့် ကိုယ်တောင်းဆိုချင်ရေ တေခွန်ကို နရီဇရာ TV News Chat Box မှာ message ပို့ဗနာ တောင်းဆိုနိုင်ပါရေ။ နားသောတဆင်ခါကေတေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကျွမ်းဦး နရီဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။